Shopee season ni ko melo dan chishu nai mo shwe sin YouTube channel ko like and subscribe lo cha bo ma me ja ba ne no. အမေကတော့အဖေကထုတ်သားသမီးကိုတိတ်ချစ်တာပဲဆို။ဒါချစ်တဲ့အဖေလားအမေက။သားသမီးတွေအကုန်လုံးလူများစရွေးခွက်တွေကိုဆွဲနှက်သွားတာ။ကိုယ့်တဲ့ရွယ်ကြီးမှကိုယ်မထောက်။ဒီရွယ်ကြီးရောက်မှဖောက်ပြန်ခြင်းအားသေးတယ်လို့။အမေတန်ဖိုးမထားနိုင်တဲ့ယောက်ျားကြီးလေ။ဘယ်ဘလောက်ဒီတန်ဖိုးထားလဲ။အခုမင်းသိပြီမလား။ထိုက်ကြတော့။ညီအဖေကငါ့တို့လူပြည့်တို့ပြောနေနော်။မင်းမကြိုက်ဘူး။အဲ့ရောအမေကအဲ့ရောအခုချိန်ကြီးအဖေဘက်ကလိုက်တော့မယ်အမေကိုရိုးလို့အီလိုစိတ်ကုန်ပြီးပြစ်ပြီးတော့နောက်ရင်အောင်ပြုတ်သွားတဲ့လူအမေစိတ်မနာသေးဘူးလားဟဲ့ညီတို့အဖေငါယောက်ျားဘာပဲလုပ်သွားလုပ်သွားငါဖယ်ထွက်မှစိတ်မနာဘူးစိတ်နာမှလည်းမဟုတ်ဘူးအေးအဲ့ဒါတားလို့တမီတော့အမေပြောပြတ်ထားညီတို့မိဘကိုစော်ကားနဲ့မိဘကိုစော်ကားတဲ့တားတမီဘယ်တော့မှမကောင်းစားဘူးဆိုတာညီတို့သိရဲ့လားညီเนี่ยมันไม่รู้อะไรหรอกงูเนี่ยล่ะเนี่ยอดุบาลไม่เข้าใจหูอ่ะดิฮะกุยเฮ้ยเปลี่ยนขอไม่มากุยเนี่ยดิเฉยไอ้เผ่ก็ต้องขอแล้วมาแต่จะไม่ซิงขอหรอกยากหมดว่ะเมียเองนี่ยิงกูนะมาเปาะไปเนี่ยมาใส่ชั้นตาเนี่ยมากูเจอแล้วกูเอ๊ะเนี่ยรอบนี้ใส่ชั้นตามั้ยสุยมาจินัดดิอ่าเมียเลยจะยุ่งอ่ะไอ้ดิเกษมมาแหละอเมโกเลยเล่ๆย่อๆขึ้นปุ๊ไล่ตาเนี่ยฮะบลูအဖေနောက်မိမယူရတာအမေကိုယ်တိုင်ခွင့်ပြုလိုက်တာ။ဘာဖြစ်လို့ခွင့်ပြုလိုက်တာလဲအမေက။ကျွန်တော်တို့မောင်နှမတွေစိတ်ဆင်းရဲမှကြတော့အမေထဲမတွေ့ဘူးပေါ့။ဟုတ်လားအမေ။ထဲမတွေ့လို့ပေါ့ကြော်စောအား။ထဲကရှင်းနေတာပဲ။အမေ။တီတီ။ညီရိုက်လာပြီလား။အမေရိုက်ပြီးမဆုံးမချင်းဘူးနော်။ညီနဲ့ငယ်တော့လည်းအွယ်မဟုတ်တော့ဘူး။အမေရိုက်ချင်လဲရိုက်၊တက်ချင်လဲတက်။တမ်းမရတော့မှန်တဲ့အတိုင်းပြောပါပဲ။အမေယောက်ျားအဖေလုံရကဂုံယူစရာလားအဲ့လုံရကိုအမေကအဂုံယူနေတာလားအမဆိုတာအချင်းအမေခံကြလားပါလဲတမီးကဘလို့နားလဲရပါလဲဒီပြောလိကိနေပါလားဟဲ့ပြောလိနေပါလားဟဲ့ဆက်လာပါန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 ဲ့你把屁股弄来，把屁股弄好，弄好表扬哈。你，把你那没输了路了。你，把你，你不是你弟弟又动我路了？屁里啊？好不故意。你下路我的呀？你路人那些不是也？被子里还得要关了变呢？哎，路人这也是个老牛。你看他也没辛苦你别露的路啊谢嘛妈妈谢谁也没露我的嗯我们也有的他家那么高我看下巴别洗的过哎你也有不下来那你也有的没有搞那我们呢我也要担心你你还讲到我都快骗你了陪了还没露多少没有我们的这开的对对那对我也比较多也高嘛今年也对吧爸妈能够呢特别先生们你别年的就要撇过你不管电脑电脑打压不那么高温血你爸妈就有野生我都听不清这个你还有讲我多少遍的你妈你来也高嘛你那么高温血的哈你爸妈阿姨爸妈的对面面的谢了谢你哪个对
ငါပါတကူမှအထီးမခံနိုင်ဘူး။ငါမှရှိရခွန်အားရနေ။ဟာမိသားတို့ငါကာကွယ်ဆောက်ရှောက်သွားမှာ။ငါနင့်ကိုအเจ้าနဲ့ထိလိုက်ဖို့ပဲ။ငေးအခက်ထားဝင်ဟဲ့အားလုံးအဖေနာနာထိုင်ကြတယ်ကျမငေးခလေးကရှင်းစစ်တော့နေဩအဖေအဖေဖိနေမလုတ်တယ်မလုတ်ထိုက်တယ်ဟုတ်ကလုတ်ခုပြေလုတ်ခဲ့မှာလေအဲ့ဒါပဲပြမှာပါကျတော့စားပါဖြစ်နေရအောင်ကျွန်တော်ပြုတ်ကြောင်းတယ်ခက်တာဘယ်လိုပြောလိုက်တာလဲကျွန်တော်စိတ်ထဲမှာရှိတဲ့အတိုင်းပြောတာတို့ကိစ္စတို့ပြောမယ်ရှာမင်းခုလိုခံစားနေရတာပြစ်စိတ်မကောင်းပါဘူးကွာကျေပါလေဖေလာရင်ကိစ္စကိုပြောပါမယ်။ခုဆိုရင်ဖေကဟိုနောင်မင်းမတယောက်ယူထားပြီ။ကျွန်တော်နဲ့အတူတူမနေနိုင်တော့။အဲတော့ကျွန်တော်နဲ့ဝက်ခွာပြီးတော့နေရမယ့်အချိန်မှာဖခင်တယောက်အနေနဲ့မင်းတို့ကိုပြောတင်ပြောလိုက်တဲ့စကားလေးကိုပြောရအောင်ဖေလာခဲ့တာ။ဟောဖေကတောင်းတော့အပြည့်မယူနိုင်ပေမဲ့ယူတင်းတဲ့လောက်တော့ယူမှာပါ။ဒါပေမဲ့မင်းတို့ဟာကိုဟာထိန်းသိမ်းနိုင်တဲ့ရွယ်တောင်းယူနိုင်တဲ့ရွယ်တွေကြောင်းနေကြပြီ။မင်းတို့လေးတွေဒီအသက်ဒီရွယ်အထိဖြူတွေကပြုစုဆောင်ရှက်ခဲ့တယ်လေ။မင်းတို့ဘဝလေးတွေလှပစေချင်တာတော့ဖခင်တယောက်ရဲ့ယင်ထဲကပဂတိဆန္ဒပါ။အဲ့ဒီစံနာရီဦးလုံးလုံးရရတောင်းမကြေနိုင်ခဲ့တာအဖေစိတ်မကောင်းပါဘူးကွာအတဲကြဒိုးဆုပ်အလက်အပြောင်းနေနေမာယာရဲ့စိတ်များတဲ့ဟောဒီလောကကြီးထဲမှာငါသားသမီးလေးတွေအတွက်လှပတဲ့တနေရာလေးရှိပါစေလို့ဖြစ်စတောင်းမယ်ပဲဂျေမိုကိုပြန်နော်ဦးမေရှင်ခုကရောက်တာအေးစင်းနေမှပြန်ပါလားဟုတ်ပါဟုတ်ပါဟဲ့ပြန်ပါနဲ့ဟိုဘေးတမီးတို့နဲ့ခဏလောက်တူနေပါဦးဒါကကဲတားတမီးတို့ညီတို့ဖေကတော့လိုက်ရအောင်တန်းတန်းတန်းညီမလေးငါပြေကက်ကက်လို့နားလေလာကျမရှေ့အပေါ်မှာမားနေတာရှိရင်ခွင့်လောက်ပါကိုကြီးအာနတိနေကြ你知道老话啊这种谁说的这种谁说的啊妈谁说的啊行没有要家也一切是让他们凶了对不女人看到没切在家了吧那不要我们来看了两口吧两口这种吃过真的凶的做咱妈妈啥老婆也没了啥又没起来我在他妈追的娘包管理者有笑标ငါစိတ်ပုံနေဆိုအဲ့ဒါလေးကိုပြောတာကျွန်တော်အရခံစားရတယ်ဗျာမမစကားကြောင့်နားမလဲတော့ယောက်ျားဆိုဘာလဲအဲ့ဘာလဲဆိုတာသိဖို့ငါ့ဘဝမှာလေတန်မိုးကြီးကြီးပေးဆက်ပြီးမှသိခဲ့ရတာဘလို့ဒီတန်မိုးကြီးကြီးပေးဆက်ရလဲဆိုလို့ရှင်ဖေတယောက်လုံးအဆုံးရှုံးခံလိုက်ရတယ်ဆိုပါတော့ကွာအမဖေရအမဖေရဗျာကျွန်တော်ကကျွန်တော်မဆိုင်ရလဲမင်းလဲယောက်ျားအဖေလဲယောက်ျားအတူတူနဲ့နူနူတွေကြီးပဲဒီပုံထက်ဒီပဲမမစကားတမလို့တော့ဗျာအဲ့ဆိုလို့ရှိရင်လေကျမတို့လို့ရှင်လိုက်ပြစိတ်ချုပ်နေရအားလုံးရှင်းသားလိုက်မယ်ဟေးမင်းဘယ်နာဖေးထိုင်လေဖေးနေကောင်းလားကောင်းပါလားဖေးနေအားရလာပြီဖေးမောင်
我老爷你不然我们来不及了。要咋了你这个要买家里的。嗯哦别家里的别打就一下。不骗你。那咱那个的就不能了。好的，就那咱这茶楼过来一个，就够了。没，那你就那伢子在那上面那么便宜吗？哈，没那个，你们那铺了啊？哎，伊妈的没么大的。老的铺也那么老了，那老的铺稳了哇？再的老不一样呢，古沙道上的在嘛，所谓的老铺。再的老的铺了呢，就那老铺的。当你变买买的贵，你那点收收茶，伢来变毛球呢？他比较好打呗，可以啊。对对，多不是哈？那我买的我啊，偏不可能。路都要偏的，路大我们接的，我接的路偏多了，正好他小了地方。你也吃生的了呐？你也别吃的那米来吧，我给。别我没办法。嘿，你生么点嘛了？哎妈嘞，别吃的地上饭吃饭的，大白天的生么点嘞？哦，没事了，我完了。别多了，闹闹嘛不，好嘞，我们喏。嘿，咋？小童，看看看，你看嘛，太阳不落，没落，没挨个的，恁喊俺们啦，给看看嘛。啊，没呀，刘表。我爷弄了，偏个了太阳，不落嘛太阳落，没时间落了，等了看呢。啊，苦皮嘛没吃过呗。嘿，你别提多了啦，是嘛？提多了的话，你看嘛，不就嘛太阳，给看。哎，那说来比哟，那提个了太阳，我看你装不住啦。嗯，啊，就看呗，一个，你偷我一面，你这边的妈妈你丢啥子呢？都该有心了吧？我好，我可以两倍的这边的嘛，哪里能对嘛？别带啊，就是讲你，让人家我拿来我那白天给你。哎，没事情，路苦撇多呢，有酒面撇里面。来来来，坐。哎，撇面蛋糕加多的，这边啥子撇了，把它多好买。好，他明天给你阿老钱那边过去，一共苦贵没哩？你过苦啥吧没？你哪有啥嘛？大妹子，你今天去哪里做的？他给你上。哎妈的，你这个过夜，过夜，看哪过夜？哪里不？在扒皮了喽？嗯？搞你嘛！搞你嘛！蒙上脑子皮来了。哎，叫妈妈，看你嘛 AC 泥巴路表咋呗？你是谁皮来呗？说久的把皮你来过夜。哎叔，哎叔，把路忘了呢，我后来这个时候我到后边来。抓到瓜了没？八遍了，八遍对了瓜。没得瓜，一路都不飘了的瓜，我老老对钱老不瓜，你也是的瓜。哟，你别管你的，我要帮你把外头买钱让我了哈，我对了不哈？你妈这帮我没有，把他借。我把人。你那个老老的对钱，你个姐姐小的了，新买的地老的，你也没喊你。你老老要变到不买那里了，老奶奶嘛。OK， 老奶奶，怎么差太麻烦了？不办。你这话来撸撸娘娘多呗？看那你干太了嘞，你家老养彪子没？我老话怎么你也太忙了，给给的嘞？你老养了彪子没事了？哦，不如接住点还难不的哟。没有。怎么你们没有啊？没有。OK。好，今天咱们就走吧。我没我穷的，你都夸我了，我没我穷的。你啊，别夸他，啊别夸我，你没干，你都夸我呗。你妈呢？啊，没我的，他没有。啊，别别来劲那边，这边有偏那边，我没管咱们丢。天的呀！妹妹，
ไอ้ไก่นี่น่ะซะใจน่ะกูอยู่ซ่าเอ๊ะเฉยๆโดดเลยเอาหาทําไมวะกูซ่าไล่ถึงไล่กันเลยเออกูนี่ก็ไม่ถึงหรอกเปลี่ยนท่าพี่ล่ะมาดีดิเปลี่ยนมาดีเฉยๆดิดีเปลี่ยนมาเบ้ตัวมากูเนี่ยไม่เป็นดีเฉยถั่วเสียละหาไม่รู้ไอ้หนูมันไม่เปลี่ยวจริงกูจะไปเนี่ยไปแล้วมันไม่ซ้อมมาดิโตดอ่ะโง่ๆเปลี่ยนละมั่งหาได้กู เนี่ยว่าเบลเลตเนี่ยน้าเนี่ยนี่น้ามาเนี่ยเดี๋ยวเบลว่าจี้จี้เนี่ยจ้าไปแล้วเป็นนิลก็ช่องเนี่ยเบลอารมณ์เบลมาไม่ลงหนึ่งเป็นยังไงจี้จี้ไปดูเนี่ยอ่ะแล้วเนี่ยนี่กันมาทำอะไรกันวะเดี๋ยวเบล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 เบ
ไม่ได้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 
ကိုကိုကိုအပြစ်ပေးတဲ့တန်ရာပဲညညကိုနဲ့ကိုမှရံပြစ်ကြတယ်ဘာလဲနေပဲရရှိပြီလေအမေမဲမကောင်းနေပြန်လာတဲ့အချိန်ပေါ့ဟူကဒီပဲကြောင့်ကြောင့်ရတယ်ထလာလားကျောင်းတော့ငါမလာငါဘယ်ရပြန်လာလားမြင်ငါ့ကိုဘာမှဝေဖန်သိနေအင်းအချင်းတော့လောက်ပြီးသွားအမေအနေထိုင်မတက်လို့အကူကပြောတယ်ပြောတော့အမေတက်ရောပါတော့ဘယ်တော့မှာလဲနေလူပဲနေတာလူအမေငိုတယ်အမေငိုပြီးပြောတယ်အမေတို့တရားကောင်းကမသိတဲ့ဟာတွေကိုကြည့်我也是这样子有啊我没有钱去的没有过一年去哪里阿龙过一年去也去的阿龙我没什么的没有我背的我一场回来托你一场哦那是说我都起来了。你好，江北京的。今天我们那边小姐姐怎么样？您谁来了？哎呀，那都别来问我。妹，他刚来，妹陪他来。爸爸，刚刚工作消息，妹妹。江多红的，嗯？哪个来的妹？我都没叫他来的。ဆိုင်ပြစာအဆင်ပြေလို့ဒီနေ့တော့ထပ်ဆောက်ပါဦးသမီးရယ်ဘင်းနဲ့ပြောထားပါလေကျောင်းသားကကြေချင်စင်ကိစ္စမရှိဘူးလေအခုကလက်တွေကတည်းကမဖြစ်မနေဝယ်ရမှာသူမျိုးရဲ့အကောင်လုံးဝယ်ပြီးသွားတယ်သမီးကြောက်ပဲကြမ်းနေတယ်အိတ်ဆောင်မှမဝယ်နဲ့ဘာပြုတ်ကလည်းမလွှဲရမှာမဟုတ်ဘူးအားလုံးသမီးလုံးနေတာဒီမှာသမီးရယ်မင်းလည်းနောက်ထပ်ဒီကိုပြောထားပါမင်းတို့အဆင်မပြေအမေအင်ဂျင်နီယာသမီးပေါင်ပေးမယ်လေသမီးရယ်အဖြစ်ဆောင်ရတယ်ကျောင်းသားတော့喂，你别玩游泳了，咋的？哦，爸妈没把我带耶，哦，你妈的米伢哩，哦，米伢白米吃他了，俺们再多嘞，米有几家呢？哪的米？嗯，的米嘛白米再大米，还有多少在那家？哎，看没有？你姑母不老路了，对吧？啊，没路啊，我们过年没路啊。你们伢了咯？你伢吧。阿们家妈个，你姑讲，我们不老路来教路教你。给爸大爷，他没当我他爸大爷，爸妈大高他妈太贪你了，大他都想写的。阿没得，高他妈太大路压么啦不呀？估计嘛没得人家当我大当我，这个当我是路啊拖过来的。你老姐有嘛偏爱当我是啊？你老路路你老路偏爱的。你老拖路高吗？你别干掉啊！老我拖不老我了。
ไอ้นี่หลุดแล้วกูอัดกูชะไปเว้ยกว่าจับมาไอ้ไอ้กำมีก็โผล่ขึ้นကျောင်းသားမလေးဗတ်ဒီနေ့မှုန်ညင်းပြီပြောင်းစရာပြောင်းမှာဟင်းလည်းဘယ်လိုဖြစ်တာလဲကွာကဲစိုးစမ်းမလားပါကစ္စတန်ကလည်းဟင်ကျွန်တော်အခုငွေ9000လို့ရတယ်ပြင်အဲ့ဖေးဘလောက်ပေးနိုင်လဲဟာဆရာလည်းမင်းမင်းပါကစ္စတန်အိမ်ငွေလို့ရတယ်ဆိုတော့ဖေးပြောပြအောင်ပါဗောအခုကိစ္စအေးအဲ့ဒီကိစ္စပဲမင်းနေတာအခုအေးတို့အထဲလာမပြောကြလေအေးငွေရရရဖေးဒီကိစ္စကိုကျွန်တော်ဒီဇိုင်းတယောက်ရှင်မှာမပြောချင်ဘူးခင်ဗျာပြီးတော့ဒီကိစ္စတခြားဒီဇိုင်းနဲ့တူလို့လည်းမကောင်းဘူးခင်ဗျာတကယ်လို့အဲ့လိုအဖေ့စီကိုလာတာပြီးတော့အဖေ့မှာလည်းတာဝန်ရှိတယ်ထင်လို့ကျွန်တော်လာခဲ့ရတော့မင်းလည်းဖေပြောတဲ့စကားမင်းသဘောမပေါက်ဘူးထင်တယ်ကွာဒီငွေကိုဘာကိစ္စလိုတယ်ဆိုတာအဖေ့လည်းမပြောဘူးမင်းဒီငွေလည်းရအောင်မင်းတောင်းနေသေးတယ်ဟမ်မင်းယောက်ျားပဲကွာကိုလိုတာကိုရှာယူဖို့ကွာလောကကြီးကကောင်းပဲတွေ့နိုင်ရဲ့ကိုကြီးအဲ့တော့ဘာရှိလဲကျော်စိုးကျော်စိုးဆောင်းပေါ်ပြီးထိုင်ပါလားကောဒီမျိုးဘာကိစ္စလို့ရဆိုတော့မိရလည်းမပြောဘဲနဲ့ဖေးတယောက်ပဲသိတယ်ပြလိုက်တာမိရပြောအောင်ငနီတူလေးတွေကိုလေဈေးပေါပေါနိုင်ရလို့ဥက္ကဝယ်ပြီးချက်ထားတယ်ဆောက်လို့ကောင်းမစားချင်လားကျော်စိုးအဲ့ဒီကျတဲ့ကတော်တော်လက်ရအောင်လားနော်မင်းပြောချက်တာဒါပေါ့မင်းပြောချက်တာပေါ့ဟာမင်းကနေမကောင်းဘူးချက်တာပေါ့ကိုကျော်ပဲဟမ်မင်းမျိုးကပညာရှိကတော်တော်လိုက်နော်ဟုတ်ဘာလို့လဲမင်းမျိုးငယ်ငယ်ဟောတောင်းဆောင်ဖတ်မှုရမလားတောင်းတရားငါ့ကိုသားပါတဲ့ဩဟုတ်တယ်ဟုတ်တယ်တောင်းတရားငါ့ကိုသားပါတဲ့အင်းနောက်ဘက်မှာသေးနိုင်တယ်ပါတဲ့နောက်တစ်မျိုးရှိပါသေးတယ်ကိုလေးပညာရှိစကားကသုံးဖို့မလားဩနောက်တစ်မျိုးကတနေ့ကိုသုံးကလဲဝက်ပါတဲ့ကိုရတော့သုံးကလည်းမထောက်တော့မင်းမျိုးတို့ကြတော့လုံကြီးရုပ်ထမေတော့သုံးကလည်းလောက်ထဲကလူတွေကမင်းမျိုးတို့ခင်ဗျာကိုကိုထင်းလင်းပြေဘူးမင်းလည်းဟာလေးကြည့်ကြပါဘာမို့လို့ပါ့မလဲကိုကျော်စောကအဲ့ဖို့ပြောရတာဆိုတော့တော်တော်ပြင်းမှာပဲနော်ဟာဘောဟာပြေမော်ရယ်တဲ့နော်ထူပါဦးကိုကျော်စောရေမင်းမျိုးဆိုရင်လေရှင်မောကတော့တခါတခါကိုယ့်အကိုတစ်ခုလုပ်ဖြစ်ချင်စိတ်တာပေါ့ပြီအဖေကဆိုရင်နေဘူးညာမင်းကယောဂတယ်ရှင်မောပါပဲကိုကျော်စိုးဘာမှမင်းရဲ့ဘယ်ပြောမလို့ပါဘေးဘေးဘေးဟေးဟာဘယ်လိုလဲကျော်စိုးပါဩမသာဘယ်လိုဖြစ်လာလဲဗာမင်းအရေးကြီးတော့ပြန်နေဟုတ်တယ်လေနောက်လိုက်သွားလို့ဖြစ်မင်းအိမ်မှာပြဿနာကြီးတက်နေအမေကိုခိုင်းလိုက်တယ်ဒုက္ခပါကွာဘယ်လိုဖြစ်ကုန်ကြတာရောဟာမသိဘူးဗျာအဖေအိမ်ရောက်တီးလိုက်မယ်ဗျာအမေကကုချင်းချင်းလိုက်ခဲ့ပါနဲ့ကျွန်တော်တော့ပြီဗျာအဲ့ဒါလေးအောင်နေပြန်လိုက်ခဲ့တယ်ဟောဒီကလေးနဲ့ဒုက္ခရှင်လက်ညဝတဲ့ကြိုးပြတ်တားလို့ဒီကောမာဒေဗယ်မေတော့အခုရေးဟဲ့အဲ့ညာကမသိဘူးဟမ်ကျမတမီးလေးညပြန်ရမလားလို့ကျမတို့တရားလို့ရှင်းပြနေရတယ်ဒီမိနစ်ကျမတောင်းပြီးကြောက်စားလာပြီကျမတမီးလေးတင်းနေတာကိုမသိရပါဘူးဟဲ့အဲ့ဒါဆိုအထာတင်တယ်မရဆရာကတော့မထင်ဘူးဟုတ်ပါဘူးရှင်းတာတိတ်နေဘာလို့ဒီအမနာမသိပါဘူး။ဘယ်တော့ငါဘာလို့ဒီခဏလေးနော်။ခဏလေးကိုဒီစီလေးပေါ်ယူလိုက်မှာလား။အသက်က17နှစ်ပဲရှိတယ်။ခုတော့ဗျာဒီကောင်ရွှေရင်ငွေတွေဆင်းသွားလို့ကျွန်တော်လိုက်ချတာ။ဒီကရွှေရင်ငွေတွေယူသွားတယ်ဆိုတော့ကျွန်တော်ကသက်ဆိုင်ရာကိုတောင်းတာဖြစ်တယ်။ဘယ်လိုလဲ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 ။စကားကိုစစ်စစ်ကြီးပြောပါမှာ။ဟာအချစ်သဘောတရား။ဒီကတော့မှားတယ်။ရှင်သမီးတင်ကြရတာမာရှူချစ်သဘောတရားသူတို့တားလို့ခါအောင်တွဲဆောင်ဖုတ်သွားတာပေါ့ရှင်တို့စကားပြောတာစိတ်တရားလော်လာနေတော့ကျမဒီထက်ကြီးခန့်နေမှာမဟုတ်ဘူးကျမခင်ဗျားတို့ကျုပ်အပြတ်ပြောမယ်ခင်ဗျားတို့ဘက်ကခင်ဗျားတို့ကြိုက်တယ်လို့လို့ဗျာကျုပ်တို့တော့ဘီးမဖက်ကျုပ်အမေကမိန်းကလေးတင်တယ်
ကျောင်းမောက်တွေ့လို့ဒီကောင်ကချင်းပြန်လာအဲ့မမရှိတယ်ဒီကိစ္စကြောက်ရှင်းလာဖြစ်တော့ခုစခန်းသွားပြီမှုတ်ခွင့်အကိုကြီးရဲ့ဒီကအမကြီးတို့နဲ့တိတိလေးနဲ့တင်းလိုက်ပါလားမလုံဘူးကွာမမတော့ပါရဲ့ပါနေပါဗျာပါဗျာမင်းကြီးမင်းကြီးမောက်တော့ဒုက္ခပေးရဲ့မိန်းမတိမှုသူလည်းမိန်းမဘယ်တော့မှသူညာစောကခံရတာဟုတ်အခုနေမလေးပါလို့မသူညာစောကခံရနေပြေလာနည်းနည်းလောက်ကြက်ချင်တဲ့ကောင်ကြီးအားသာကျော်စောဟဲ့ကရင်ထိုက်ရှင်လို့လားနေရဲ့အုတ်ထဲကိုပုံစင်းစားမှမတိုင်းရဲ့ဒီလိုချိန်မှမဖဲဆိုတာချိန်တင်နေဗျအဲ့တော့ဒီတယောက်ပြီလို့ရှိတယ်တော်ကုလို့ကြောက်ကန်နေမှာမဟုတ်ဘူးဘုံကပါစုံပြရလို့တည်နေချင်ရရှောက်မပြောနဲ့နေဟာပြောနေတာပေါ့ဦးမေအခုကောက်ကောက်ကိုငွေမြင်နေလို့ပြောနေတာအမေကတော့အဖေကိုချိန်လို့ပြီးတော့အကဲပြင်းနေတာပြောနေကြပါဟမ်ပြောညီအဲ့မနေတော့လာမလို့ပဲတကယ်မလာဖြစ်တာတကယ်စပေါ့အေးဘုံမင်းဘွားဟမ်ဘာလဲဝင်နေညီညီမလို့ငါလုံးတော့ကြနေဘာလဲဝင်ရလဲယောက်ျားလေးကိုရဲလာပြီဟာဟေးဟေးညီထရောက်နေအဲ့တော့ကြာတာတပိကြောင်းတော့ပြင်စင်နေခဏအေးထင်းနေပိန်သွားတယ်နော်ဒီနေကောင်းရလားကောင်းတယ်လေကောင်းတယ်ကောင်းဟေးဒီတစ်ခါရုံပေးကြရင်လေအဲ့ဟိုလာခဲ့ပါလားလေတမီးစုထားရင်မဟုတ်တယ်နဲ့အဖေကကြာတဲ့ချက်ချက်ကြီးကြငါတို့ပြောရတဲ့ကစားအဖေမင်းကြာဆိုင်ခွဲဆက်ခွဲလို့ဝင်ပါအောင်မိသားနဲ့ညေးအချင်းတဲ့လားမြေခဏလေးပါကိုရညေးယူကြည့်လိုက်ကြေရောမရှိတဲ့လာမညာတဲ့要夜沒團你的秘密你是你我那裡了我也牽念牛呀的牽呀西呀西連多对呀的平安沙勒鬼苗勒西耶耶沙耶莫得苗勒略盖年鬼马阿西呆比松的阿罗老嘎几个高呗追내자두제뒤송다마괴괴미나에내마메트외치세메시야시너가지로가운데뒤나이니너가지에라메묘이메묘메묘예메묘妹妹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 我那些狗那一天那里的话我就变不一样那里也是啊有的有差别的啊那没有梦的话弟弟的话梦的话也是有的到达你那个故意到了你那个梦的话没有你不要走了我做错了没？人家好来领你耶！好给好给，
Okay, put your soul. My me call navy. Come out, eh? You know, like that. Go, go, let him, eh? You know, like that. You know what? Come on. But I did, okay? I mean, oh, hey. โอ้เมียญาอี้เฉยมันต้องง่ายอยู่บาลาลูกก็เลยกว่าโหไม่ชอบพูดเถอะโหตัวนี้โหตัวนี้ใส่แท้อ่ะแล้วพอไกลไปตังเงินจริงอะหูมันแน่เลยอลุ่ยตวยเลยนะเยอะอ่ะอ๋อพ่อก่อนนะแม่โหเดี๋ยวเราจะมีวิวเนี่ยซอยลึกซึ้งหมดสุดลาเยอะอ่ะอ๋อตาน้องเจ้าจ้ะไทม์เอาเว้ยไม่เปลี่ยนมาแล้ว แต่มีอย่างนี้เจ้าข้างหน้าเดียวนี่ล่ะจะมีอยู่กูนี่เศร้าเจ้าเลยสุดเลยเจ้ายาตาไหนยาละยาคนนี้มาเฮ้ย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 ม
ไอ้งาเนี่ยตะคามาไม่ตอกรู้แหละยะกูตะคาบี้ตะกาตอกจริงเนี่ยอะแย่ซวยตัวรอดาเว้ยกัวหมုံลูกดองปิดลูกไม่ได้เดิมอ่ะอะแย่แล้วบาเลยกัวนอกเบรงอ่ะไม่ตอกเนี่ยโอเคครับเนี่ยโอเคโอเคจนเราเนี่ยตะคานี่นอกตะคาจนเราตะหัวไม่ตอกดอกกัวจนเราไปดิไปเลยจนเราเปลี่ยนไล่บ่าวมาเนี่ยอ่ะ ตาตาตาเฮ้ยงาอาจจะทําเองกูเย็นซะเลยกัวดีกว่าดีมาเต้ได้ล่ะตาตาพอตะมี้ตัวอีกแล้วฮะฮะกูจะบอกซอยโนเนี่ยบ่เดี๋ยวเดี๋ยว อ่าขอดีกันค่ะอืมโอเคเฮ้ยครับบ่อ้าวมาเตยอ่ะครับพี่โยเอ๋อะแล้วไปอยู่ตามพี่มาเอาล่ะอ๋อเอ่อโหมาม่าเราหามาม่าเรากูจะต้องญาติมาอีกล่ะเฮ้ยไม่มาดิบาสก็ได้เปียวเนี่ยเราเอ๊ะว่าเอ๊ะว่างาเราเนี่ยเอาตัวนี่ไม่ขอเราหน่อยให้ตัวไปตัวไปเฮ้ยตัวไปกระโดดอ่าทุกข์ขอเว้ยทีนี้เราด้วยกันมาครับกูจะซ้อจ้ะ ไม่เมียวอืมน่าจะน้องจะทำอะไรนะไม่เมียวเอาอะไรบ้าเราบ้าเราไม่ใช่ไม่ใช่ฮะก็จะสอนอะไรชอบกันจะเก็บอยู่หรอคุณเก็บอยู่เพื่ออะไรกันอยู่เนาะโอ้โหเลยไม่เมียวด้วยยี่มาลีเย็นเดียวลูกก็ เดี๋ยวเลยเมียวกูชิดเลยโลกาจิโกกองเบ้ด้วยนายเย็นชินเนจารุจินด้วยซ้อมตามกวยกวยมีนายเดมาเมด้วยชิเซ้เมชีอาซีโลกาจิโกกองใจด้วยนาย อะไรเจ๊ซอบาเปียวมันบ่เปียวเปียวมาถั่วพูเบยอ่ะนี่บะรู้ซะเปียวมาดอมติมิ่งเมียกูฉิดตัวเอ้กูฉิดตัวไอ้แค่ๆกูแค่ๆเนี่ยมิ่งเมียกูบาแค่ๆชื่อแหละโหญาติมารู้หลูจี้เดียวเปียวไปจองเนี่ยอยู่จ้าอ๋อมากู ปวงเจียนญาติมาเนี่ยกูติติปุญญานี่จ้ะดูตะหมုံนี่จ้ะหาไม่เหมือนละกว่าอะห่มหมုံได้เกษาอยู่ไอ้หลุมหอบปุ๊ซอราหาตัวนี่ญาติมาไปติอ่ะดิปวงเจียนไอ้หมอกตาเอาไปอหอบเปียเอาลงไปเผียวนี่จ้ะญาติมาตึกเสร็จแต่กูสิ่งเนี่ยตัวไปมั้ยล่ะกูโหสิ่งเนี่ยมาซอโล จิมาเตี่ยวแท้เจ็บไปคันซ้าเก็บบาดิอะคูโลเปียวอ่ะละเลยไม่เปียวไม่ผิดหรอกว่ะ
ညီမကြီးစားကိုအနေထိုင်မတက်လို့ဖြစ်ခဲ့ရယ်ညီမကိုမအများကြီးတာဝန်ရှိတယ်အကြိမ်ကစင်ကာပူပါလားကွာကိုလိုရှေ့ဆက်ပြီးဘာလို့တင်လဲဘာလို့ရမလဲဆိုတော့ခေါင်းအေးနဲ့ထပ်စဉ်းစားကြရတယ်ကိုလည်းမမေကိုတိုင်ပြန်လိုက်မှာလေမေမေဟာနေပါ့ဟဲ့ဒီကောင်လေးဘလို့ဖြစ်နေတာလဲအမေမေလေဟိုကိစ္စတိုင်မင်းရောမေဘာကိစ္စလဲတိုင်ငါမေအဝါဟာဝိဝါဟာဆိုလားတကယ်စားတာရဲ့အမေကလေငါသားလေးဒီလိုကိစ္စမျိုးစိတ်ဝင်စားပါမလားလို့ကဲပြောဘသူလဲဘဲရလဲဟမ်ကိုဖက်ကကြီးကျေးတင်လို့တော့မရဘူးနော်ဟာမေကလေကျွန်တော်ဘက်ကလည်းသူ့ဘက်ကနှုတ်နှစ်ဖက်ကျင်းနေတာမေလေအမေချင်းမလောင်လေးတွေ့လို့ရှိရင်မေတဘောကြကဲဒါဆိုလဲအမေကသမီးတော်ရမယ်ကလေးမခေါ်လာခဲ့ဦးလေ။အမေတွေ့ကျင်တာပေါ့။ဟာတွေ့ရမယ်အမေကတွေ့ရမယ်။ဟိုအမေ။ဟင်။အမေဒီကိစ္စအောင်မေသဘောတူတယ်နော်။ဘာသဘောမတူကြရှိတဲ့သားရဲ့။နေ။ဟင်။ဒီမှာကြည့်ပါဦး။သမီးဖွဲ့ရနေကြလို့ရှိရင်လေအမေကဒီပါတိတ်ဆင်နေဆိုရင်ကောင်းလား။ဟော။အမေမို့ရဲပါဦး။အမေရွယ်နေလူကဲရဲစားဖြစ်နေပါဦး။နေရလေ။အမေကဘယ်ဝိုင်းညံ့မှန်းနေလို့လား။နေကြရလေ။လာတော့ပါတော့ပြည့်ပြတော့။ဟဲ့ငါတို့။ဟဲ့ပါ။ကွာကြောင့်မင်းမရှိမှပြောဦးလေမင်းရလေဟိုတာတကယ်မဟုတ်ဘူးအမေအမေနောက်တာဟမ်တာကိုကြိုက်တယ်မင်းမလေအခုမွေးတော်မမွေးသေးဘူးကြောတော့အမေကတကယ်များလားလို့အောင်းမိနေတာလူကြီးမြန်နောက်เสียလားမထူးတော့ရဒိန်တွေမျောလွင်သွားတဲ့တိုင်းပဲငါလွင်ခြင်းပြီးရတန်သွားမယ်နေကိုငါမသိဘူးเมเมเมโลงามาไล่နိုင်တယ်ကိုဆိုလိုတာငါမင်းနဲ့လက်ထပ်ဖို့မဖြစ်နိုင်သေးဘူးပြောတာဟုတ်ညီမညီမကဝင်ချက်ပါဟေးမရှိရဘူးဘာလို့မချစ်တဲ့သူကခွဲကျင်냐ဟုတ်ဟေးလည်းမခွဲကျင်ပါဘူးကိုချစ်တဲ့သူနဲ့တူတူနေကြရတာ။တပါကွာဘဝဘဝလက်မခံတဲ့ခါကျတော့ဘဝလိုကျတော့ပြတ်သားတော့။ဆက်ပြော။ဘင်းငုံနေစားမှာတယ်ကွာ။အေးမိမရဲ့ဘာလက်နဲ့ညဲ့လက်နဲ့တကောက်လာမပြည့်နဲ့ကွာ။ကောင်းကောင်းမင်းမပြောရအောင်နောက်ထပ်မောင်းခွေ။ဟုတ်တယ်။ဒီမိမရဲ့ဘာရောက်တာနားလေ။ညဲ့လေးချပြပြ။အဲ့မာယာရင်းနဲ့ဖြားရောက်လိုက်တာနဲ့တောင်းတောင်းယောက်ျားလေးမင်းတို့စီပါလာမယ်လို့မင်းတို့ထင်နေတာအဲ့ကျမကွာငါပြေတော့ပါလေငါရောမပါဘူးမေမျိုးမေမျိုးကလက်ထပ်နိုင်တဲ့တနေ့ရှိရင်ရှိလိမ့်မယ်ကွာအဲ့ဒီနေ့ကျရင်မင်းကကျော်လေးမျက်ဝန်းနဲ့ကြိုးပြတ်တရားလို့ဒီကောမအသေးပဲမဲ့တော့ဘယ်သူတွေမြင်နိုင်မှလဲငါကိုယ်တိုင်မမြင်နိုင်တဲ့အင်အားသီးစိမ့်နဲ့မသီးစိမ့်နဲ့လို့ဆွဲထားဘယ်ကိုချော်လို့ကြိုးခွင်းမို့阿丁，你把老表，你把看不要丢他背后弄的。大傻，大没嘛的呀，你弄过来了。都丢了丢开要了钱，没拿来背了。啊，别啊，公路公路干的故意的呀，丢开我下野东西看见了，不是我们丢开不必要。
ပေါ့ပေါ့နေပေါ့ပေါ့တွေ့တယ်။ထင်ရလောက်သွားတယ်ဒီ။ကိုဘက်ကလူနဲ့အိမ်ပေါ်ရောက်လာတယ်။တန်ဝန်းကြီးမှာအမေပြောက်နေအရှစ်တယ်ဟဲ့။ချင်းအမေရှောင်းနေလေဒီလိုစကားတွေပြောနေပေတော့မှာပဲကွာ။နင်းကစိတ်လျှော့လိုက်တောင်းဆိုဘလုံးဆိုပြောထုံးလာရှိရပါ။ဖြစ်ပြတာဖြစ်ပြီးနေပြီ။ပြက်တင်လို့ဘာတူးမှာလဲ။ဘုဒုက္ခများတိုင်းပြဿနာတစ်ခုမဟုတ်ဘူးအမြဲနဲ့ဖြစ်။မသိနေဒီမှာမနေနဲ့ဟာ။ဟုတ်တာပြပြောလင်းနေမပြပြောတော့ဘာ။ဘာမှမသိပါဘူး။တားလို့ဆိုတူပြနေဒီအိမ်မလောက်ဘူးကွာ။ဒီလိုချင်တော့ကောက်ပြီးအခုချက်မတက်နေတာ။တက်မခံဘူးကွာ။ကျော်စောဖေးပြောတယ်ဆိုတော့မနားထောင်။တီးပြီးကမင်းအမအရင်တူုံုံစင်းမွေးလာကြတာ။မင်းသူတီးတဲ့ကဒုက္ခရောက်တယ်မင်းမြင်ရင်လို့လား။ကြီးရဲ့ရှင်နဲ့ဒီမှာအချိန်မရှိနေတာမဟုတ်ဘူး။ကျမအနေနဲ့ေးပါဟုတ်ပါတယ်ကွာဟုတ်ပါတယ်သူ့နားလဲပါတယ်မကျင်းမုံရဲ့ဒါပေမဲ့မဲသမီးကိုမင်းခွင့်လွှတ်လိုက်ပါကွာသူ့ပိတ်ထဲကလေးလည်းမင်းထည့်ပြီးတော့စဉ်းစားအောင်ပါလေအဲသမီးကလည်းမမိုက်နဲ့တော့မေးပြောတဲ့စကားကိုနားထောင်သမီးတော့ဘယ်တော့မှမမိုက်တော့ပါဘူးဖေသမီးအဖေရောအမေရောခရီးပေးပါလေနော်ဟိုအမေနောက်ပြောသမီးအောင်သမီးနားထောင်ပါမယ်မေနော်နေအဲ့ဒီခရီးကိုနေကောင်းတယ်မှအများနဲ့ထည့်ထားနော်နောက်တော့ငါတို့အချက်ခွဲလို့ကတော့เนี่ยอ่ะมาแล้วงาน้ําเลยไม่อสูสูนะไอ้จ๊ะเอ๊ะบาเอ๊ะบางาคดีไปบาเลยเว้ยหึบาเนี่ยไอ้บิล่ะอีบาวะงาเนี่ยจิ๊กแต่แต่บ่าวชูละเลยเนี่ยยายไอ้นี่แหละโตจุไล่เมียเมียละซะนี่มีไม่จ่ายป่าวตายเอ๊ะยายๆตะมี้ตะบ่าวยี้กว่ายี้จ่ายแต่ตะบ่าวดาบ่าวเวลาเลยเนี่ยแกน่ะซะนานะดาบ่าวซ่าอ่ะจ้ะดาบ่าวซ่าขึ้นน่ะโอ๊ยอ่ะนี่ดาบ่าวเวลาปุ๊บยะมะเนี่ยก็เลยแกไทรตะมี้เลยตุมุนี่สุดแล้วตะนิดพี่สุดป่ะดาบ่าวเดียวชงสิเปิ้ลนี่อยู่ล่ะซ่านี่เลยซ่าซ่าตะมี้เป้ซ่าเนาะเนี่ยซ่าพี่ไอ้เว้ยน่ะมาเอ็นตันน่ะเว้ยหาอีมาบ่อ่ะงามะเนี่ยเนี่ยอยู่ล่ะสรอกญาญเนี่ยจ๋าแล้วงาซ่าตอกซ่าเนี่ยเลยเลยเดี๋ยวก็ชิวก้าวน้องก้าวนี่แหละทีน่ะวะก้าวน้องซ่าน่ะอืมဝယ်စင်တဲ့ကြည်ရယ်ကောင်းကောင်းကောင်းစားမှာအိမ်ပါဒီပါပဲစားစားဘာကာဒီညမပဲအောင်လို့တဲ့တီတီရယ်ဘုဘောင်ဖွဲ့အောင်ဘာလဲဘာကြည်ပြီးစက်စက်တော့ခလိုက်လို့ဘာလို့လဲဟဲ့မေအဖေရောတားလို့ပဲလက်ထပ်ဆက်သွားတယ်ဒါတော့မှာပါဟာပြရလေရေးကြောင်ဆိုအပကူအောင်ကြာဟာကျောင်းတော့ဘာလို့ပြနေလဲငါ့ကိုမပြောပါဘူးဖေးမရှိလို့စိုက်ကားကပြေဖို့ခက်ခဲပြနေတယ်ဗျာမလုံးနဲ့လေဗျာဒီကောက်ကြောင်ဈေးပေါ်ဗျာမင်းစိုက်ကားကမနစ်နိုင်ပြီဘူးဘူးဘူးဟာအေးကြီးတော့မြင်းကြီးဗျာဟုတ်ဆိုဘာဖြစ်တာတော့ဒီပါဗျာနေပါနေပါမြတ်အေးကြီးအနည်းဆုံး3-4ရာတော့တန်တယ်ဗျာမင်းစိုက်ကားက100ပဲကြာတာမင်းမနစ်နိုင်ပါဘူးဘူးပါအော်စိုက်ကားကလားမြုံမြုံငါပေါ့ယူပေးမယ်ကျောင်းခမရညီပြန်ထပ်သွားယူဟုံဟုံကျွန်တော်အဲ့ဒီ DNA site ကားကိုမလိုချင်လို့ခင်ဗျားကို BA ကြီးပေးတာဗျာကဲကျွန်တော်တောင်းပန်တယ်ခင်ဗျား BA ကြီးတင်ယူပါပါဗျာเนาะကျွန်တော်တောင်းပန်ပါဟုတ်တယ်ခင်ဗျားကဲကောင်းရှုပ်လို့ရှိရင်လည်းဗျာခင်ဗျားခင်ဗျားကျွန်တော်ကောင်းတာရိုက်ခွဲဝါလိုက်တော့ဗျာကျွန်တော်တောင်းပန်ပါတယ်ကျွန်တော်ဒီ DNA ပတ်စံမလိုချင်လို့ပါဗျာကျွန်တော်တောင်းပန်တယ်တော့ပါဗျာကျော်စောအေးဘောထထနေတာရပါဗျာကျုပ်တော့အော်မင်းဘယ်လိုဖြစ်နေရလဲဒီဒီရနေမဲ့သားလေရတောက်တယ်နေပါကြည်စမ်းမင်းရုပ်ရုံမှန်နေမှာသွားကြည်စမ်းဘယ်လိုဖြစ်လာလဲဒီမင်းဘယ်လိုကောင်းလဲကွာကျုပ်တော့ကပါပြက်လာတော့ပြောစမ်းဒီပြောချင်တာပြောပြီးပါကျွန်တော်ပြောမယ်ဗျပြောစမ်းကွာညာရေးစားစိတ်တယ်လို့အခုစေရုံတင်တာတဲ့ဗျာဟိဟိစေရုံတင်တာဟုတ်တယ်ပြောပြရကျွန်တော်ကတကူလို့ဖြစ်နေတာဖြစ်ကြလို့ဖြစ်နေတာမဟုတ်ဘူးခင်ဗျာကျွန်တော်တညလုံးလုံးမအိပ်ရသေးဘူးနေပဲဆိုကျွန်တော်တနေ့လုံးပြင်မဲ့နဲ့လှုပ်လှုပ်ပါပြောကူတညလုံးလုံးမအိပ်ရသေးကျွန်တော်ဒီနေရာမှာပြင်းနေရေးပေါက်တယ်ခင်ဗျာကျွန်တော်ဒီလိုလာလမ်းမလျှောက်ခြင်းလို့ဆိုပြီးစိုက်ကားစီးတာလားခင်ဗျာစိုက်ကားကပေးစရာမရှိလို့ကျွန်တော်အဲ့ဒီချင်ပြီးစိုက်ကားသမားကိုပေးခဲ့တယ်ဖြစ်မှာဖြစ်လေသားရေမင်းကစိုက်ကားကပေးစရာများမင်းတော့အေးပုံရှာယူပေးလိုက်ရတာတွေ့မင်းတားလို့လို့လို့တယ်ဟုတ်ပါတယ်အေးပုံစကားကိုကြော်တော့လက်မခံဘူးကိုဖေးကျွန်တော်ပြန်ပဲနေနေတော့တန်းအေးပုံငါအင်းကြီးတွေလည်းတွားရစားတန်းအဖေနဲ့တခါလိုက်နော်အေးနဲ့တခါလိုက်လာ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 အေးပုံ
ဟိုမှနှားလိုက်ပါအောင်မယ်နော်မကျော်ပဲမှနှားလိုက်ပါမရဘွေ့ဘွေ့ဒီပြောတကယ်လက်ခံလားဟုတ်ကဲ့မင်းဟိုဆက်ကားကြီးကိုပွားမယ်မင်းအင်ကြီးသေးလိုက်တဲ့ဆက်ကားစင်မှမမီဟေးဟုတ်လေလားဖေရွေးတူนี่ซื้อของไปจริงซื้อมาแล้วกูใช้ได้จริงซื้อลงยาไปตายเลยอเมียก็ได้แต่ไปลองยาซื้อมาแล้วอ่ะซื้อมาซื้อเนี่ยซื้อกางเกงนี่ซื้อหมดเปียแล้วจะต้องกูเราจะเอามาไงอเมียไม่มาละจังกูก็รู้สิดีแล้วอเมียสิมาแล้วไปชิบมาตายเลยตาไปได้เงิน1000บาทแล้วกูละกูเก็บไปช่องนี่ไปแกจังหมดเลยหายาดูก่อนအဲ့ဒါနဲ့ဘယ်လိုတော့ဆွဲမှန်းမသိတော့ဘာမှလည်းစဉ်းစားလို့မရတော့ဘူးကွာမင်းနားမလေးအသက်လုံးပန်းတာနော်အမေအဲ့ပစ္စည်းလေးတော့မလုပ်ပါနဲ့ဗျာအဲ့ဒါအမေမင်္ဂလာဦးပစ္စည်းလေးလေဗျာမင်းလည်းအမေမြတ်တို့ထားတဲ့ပစ္စည်းလေးအဲ့တော့တမလို့ရဘူးဗျာမင်းမလုပ်ပါနဲ့နော်ကဲပါသားရဲ့ရွှေရွှေဒါနဲ့ယူသွားပြက်တာရောင်းခဲ့မင်းမင်းကလေးပြန်ယူတာအမေပြန်ပန်းတာတော်တာဒီလမ်းမှာလေတရားမင်းတပါးနဲ့တွေ့လိုက်ရသလိုပဲဗျာအဲ့ကြောင့်ဆိုဘာပြောနေတာလဲနေ့မှလည်းတရားမင်းလိုမိုးပေါ့လို့ဘာဖြစ်တာဘယ်ရလာနာလေးလမ်းမှာလေးလေးဥထုံးနေတွေ့ရဟုတ်ကဲ့ဟာဥထုံးကရောဗျာအဖေနဲ့တခြားစီပြောသေးလို့သူစီးလာတဲ့ကားကြီးကဗျာအပြန်သာပြီးတော့သူ့မှာကိုယ်ပိုင်ကုမ္ပဏီနဲ့ဗျာမင်းကလာမင်းညီမလေးစီးအောင်စဉ်းမှုတွေတောင်းလိုက်တောင်းလိုက်လားနာမင်းဒီခက်ကြီးထိုက်ရည်နဲ့မလို့တော့ဒီညီမညီမလေးစေအောင်စင်းမှုအတွက်လုံလိုက်တဲ့ပတ်စံတက်မှာကုန်ရလာတယ်ဟုတ်လားအမမင်းလာပါဦးအမေနည်းနည်းပိန်သွားနော်ဘာမှမဘာမှမဘာအာဟောဒီလိုပြောကြည့်ဒီလိုခုန်လေအာအဖေသားလေးသူ့ရဲ့ဆဲပုံတပုံပဲတော့အရင်ချင်းရှိရောအာဒီလိုဟောပတ်စံကမှာဟောခုန်တာနေကအထောက်အားရစေကြည့်လားအေးလေဟိုအဖေနဲ့လေးလေးဦးထွန်းခိုင်နေတာတွားတက်လာအတူတူပဲမလားလေအဲ့ဒါပဲလူချင်းတူမယ်အရေးချင်းစကားပြောတာပဲကြည်အောင်အဖေကကြည်အောင်အခုကြည်အောင်မွေးရတဲ့ကြားထဲမှာမိမနောက်တယောက်ကိုထိုက်ယူထားသေးတယ်ဘူးဖေလည်းမသိဘူးဘုန်းဆောင်ဘူးမေဟဲ့နော်အော်မြေချက်နာသွားမလို့အာအမေကလေဗျာဒီလောက်မိုးကြီးပိုင်းပြန်လာပြီးတော့ဘယ်သွားအောင်လို့လဲမိမချိန်ထားတာဖြစ်ရှိကျသောဒီပက်ဆန်ကိုထောက်ခိုင်စီကိုခုပြန်လာပို့မေဒါငါနှခက်ရောင်းလာတာသူများထွက်ကြတဲ့ပက်ဆန်ကိုငါဘယ်တော့မှမတော်ဘူးဟာမေရလေဗျာသူများမှမဟုတ်တဲ့ကိစ္စကြီးကို तू ကကုတ်တူကိုသားမလို့စေနာနဲ့ကူညီလိုက်တဲ့ကိစ္စကိုကျသောနေရှိရှိဝေးဘာမှပြောမနေနဲ့ငါစကားပြောင်းပြောချင်ဒီပက်ဆန်ကိုစီတဲ့ပြန်လာပို့တာဗျာအမေပြောလေဗျာလုတ်ဗျာဘာမှလည်းမသိဘူးကျွန်တော်ဦးထွန်းနိုင်နဲ့တွေ့ကြတော့ပါကျသောခိုင်ပါนี่เลเลซีลาล่ะเคสอ่ะสิฉันอกูอะลงนึกหลอกตาเป็นแล้วเป็นมาเนี่ยเลยอ่ะคืออะไรอ่ะยาได้งูเนี่ยฉันไอ้งูเนี่ยลงๆๆมาทอดปั่นน่ะขึ้นเนี่ยโอ้เมเลเลซีมาอะลงลงฉันน่ะสู่อ่ะเนาะโอเมมณัฐบาลสั่งเลเลซีอลงเซ็นเมโอตลาด2000เป็นมั้ยเนี่ยเนาะเมอลงอีกการเนี่ยจี้ไปกันเลเลลาก็สาตู้ไปป่ะฮะครับครับนี่บรุ๊คมีออกแล้วเจ้าซอมฮะทีนี้มวยรอมั้ยพาพ่อสั่งไปกับช่างนี่ดูเนี่ยนี่ไม่ผิดตัวขอเลยอภิอากูดีเจมาบาร์ดูอย่างเออเนี่ยพี่พี่อย่าติดอากูไปมันไม่ได้เนี่ยนี่บาเปดอภิเชิญมาก้าวใหญ่เนี่ยจะตะนี้ลูกค้าตื่นเนาะเฮ้ยเฮ้ยตะมี่ตะมี่ตีมวยเว้ยเว้ยพี่ตะมี่ตูเล่าทุกคนแล้วพี่เจออ่ะพี่เจอแล้วเฮ้ยเจอแล้วป่ะตะมี่เฮ้ยพี่มีเชียร์เราไหมพี่ๆๆจะร้องเพลงไปอย่างจ้าเลยมาจ้าตะมี่โอ้นี่ก้าวมาล่ะเฮ้ยพี่เอามีเกียร์จ้ามาบาเลยไม่เหรอเดี๋ยวตะมี่เนี่ยมาช่วยเราอ่ะโอ้ใช่เดี๋ยวตะมี่มาสิมาเฮ้ยพี่เจอว่าล่ะกูได้มาค้านได้อยู่แล้วเนี่ยตัวเล่นอันซวยมาแหละตัวไฟเปียเลยจ่ายเงินเลยนะฉันก็โอเค
ကိုစောစောမင်းမင်းဒီမှာလောက်လို့ဟုတ်တယ်တဲ့တဲ့ဆန်ဆန်မင်းရောဝမ်းသာစေဂရင်းကတော်လေးရတယ်နှလုံးခွဲပြီးတယ်啊ဒီကဲဒီညကကိုမိများတော်ပြီဟာမိရောမိကြကိုစောစောကြပါဟာဟုတ်ပြီမင်းမင်းနိုင်ကုန်တယ်လေမိဖို့တိတ်တိတ်လို့တော့ဗျာအငိမ့်လေးလေးပွဲရပြီးတော့ကိုလည်းအလုပ်ကင်နေပါလေအလုံးအဆင်ပြေပါလို့ရှင်လေမိမျိုးကိုအကိုတင်းအောင်တင်းနေတဲ့လူကြီးတွေနဲ့အားပြီးတော့တောင်းရမယ်ပြီးလို့ရှင်ခန်းကနာကြီးကြီးတဲ့ဖြစ်အောင်လက်ထိုက်မယ်နောက်ပြီးတော့နောက်ပြီးတော့ဘာဖြစ်လဲကိုဆက်ပြောလေနောက်ပြီးတော့လေကိုတို့ယောက်ျားပြီးသားတဲ့တားယောက်ျားလေးဘယ်နှစ်ယောက်လောက်မွေးရင်ကောင်းမလဲတော်တော်ငိမ့်နေရဆရာလေးနော်ငင်းကကိုလန့်ခေါ်လိုက်လေနောက်ခေါ်လိုက်ပါမင်းကစီချလိုက်ပါသူကကြောင်းစာရဲ့အများကြီးတင်အောင်ပြန်မနေတာမေဟင်အဲ့ဒါဟာမေးတွေ့ကျွန်တော်လေးငိမ့်ပွဲယူနေတဲ့ကြဝတ်ဖို့ဆိုပြီးတော့ဗာတိတ်ဝင်လာငွေချိုက်လာချိုက်ကြပါတာရဲ့ဒါမေးချိုက်ကြရောင်းမယ်ဟာတာလေအမေချိုက်ကြအစဉ်ရွေးတက်တာပဲကုကြီးတမန်ထက်လိုက်ရင်လာဟာလိုက်တော့ပေါ့လိုက်တော့ကိုကြီးငိမ့်တော့ပါပါအာမေးတွေ့လာဒီလိုညနေမှနေတော့လေငါချိုက်တော့ပြီကြပါတခြားလူမဟုတ်ဘူးကြောစောကြောစောကလေးအင်္ဂလိပ်နဲ့စုံဝင်လာတယ်ဗျာတစုံမှ600အတန်းလို့ဆိုနေစုံဝင်လာရပ်နောက်နေ့ကစားပြီးငါတူယူနော်ညီပြီးပတ်မထားတော့တည့်ရပြားလားကြောစောဟိုမင်းမင်းကောမင်းမအလုပ်လုပ်တယ်ဆိုတော့ဟောဟောပဲလားဘာဖြစ်လို့လဲဖေဖေလေဗျာကျွန်တော်ဆိုအမြဲတမ်းအဲ့လိုတန်းညိုက်နေပြောပြောနေပဲဟောဟောမဟုတ်ဟုတ်ပါဘူးကွာစရနာမောင်နဲ့လို့ကွာမင်းဘယ်ကော်မတီမှာလုပ်ရမှာရောပြီးတော့မင်းဒီလောက်သုံးနိုင်ဖြုံးနိုင်နေတာမင်းဘယ်ပတ်စံမရလဲဆိုကျွန်တော်ဘယ်တော့မှမဟုတ်တာမလုပ်ဘူးဗျကိုယ့်ကိုရိုးရိုးသားသားနဲ့စူးစမ်းပြီးတော့ရှာခဲ့တာကြီးပဲအဲ့ဒီမဟုတ်တာတော့စားမယ်ဆိုကျွန်တော်အဲ့ဒီသမင်းကိုမစားဘူးမင်းမင်းစကားမှန်နေဆိုရင်ငါမင်းချီးကျူပါတယ်ဂုံလဲယူပါတယ်တော့ဝင်းလက်သားပါတယ်ကျက်စောမင်းကလေစကားပြဘယ်တော့မှအဆင်မပြေဘူးပါပါတရှိမဆိုတော့ချင်းဟဲ့သမီးโอ้อ่ะตะมี้บวยอยู่เมเนด้วยดิถุยไตปวงนี่ติ๊กลิแท้ตัวถ่าเลยพี่รอยะไข่ลงนี่เล่นน่ะสิย่าได้มั้ยล่ะพี่นะใช่เพียงใช่ป่ะเอ๊ะไก่พี่รีไปเปลี่ยนมั้ยเนาะโอเคพี่จะเปลี่ยนมาสิมึงโหจ้อซ้อจะเปลี่ยนเลยนึกเสร็จตัวเลยต่อมาหนึบเลยเนาะยูกูเนี่ยเนี่ยตัวตีจ้าล่ะငိမ့်ငိမ့်ရတကယ်လုံးတကယ်လုံးတယ်ဆိုရင်ကိုငိမ့်ခုလုံးမိမှာတော့စစ်ကိုထိမပေါ့ကွယ်ငင်းက600ပြည့်ရပြောရပါတယ်ငါ့အတန်းပညာကြီးတင်ထားတဲ့နေလေးတယောက်ပဲစင့်ရှိတဲ့မင်းကြီးမှမဟုတ်ဘူးငိမ့်ပါဆက်နေတဲ့ဆိုတဲ့စမ်းဟောမို့ငါကွာလို့တော့တာငါဆိုင်လိုက်ရငိုးလို့ပဲပါတယ်ကျောင်းဆိုလို့ညမို့你怎么叫奶奶呢？奶奶，你脸好大，你把妹子，你要嫁，是从哪里到的？奶奶，你什么年纪？是被哪里拿的？你奶奶弟弟干啥去？你奶奶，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 你奶你要搞票了，你真的要搞票了？干你妹！你做干你妈！你干你妹！你干你妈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 ！တော့ရံမဖြစ်တော့ဘူးတော့ပြီတော့တမီးကိုခွင့်လို့ပါတော့တယ်ဖြစ်တော့လည်းနော်ဖြစ်တော့ပဲမမနမဖြစ်ချင်ခွင့်ရလားThank you.
ไม่บามาดมูลาบีมาบาเพชูลาไม่ได้ชิไม่คุณชิซาชิซอโทรเราไม่เนี่ยชิเนี่ยเป็นแต่เวตุนเนี่ยดูพี่อันเนี่ยเราเนี่ยสาบิเชเนี่ยสุดเลยนี่เชนี่ตุเชนี่ให้บอมามาพ่อมาเปลี่ยนไหมเนี่ยสวยชิชิเนี่ยเชนี่เราเนี่ยแล้วจงเลยไอ้ตัวซึ่งมันจะมีอยู่อ่ะพี่ท่านนี่ทำไมนี่ตัวพี่มันเป็นยังไงบ้างนี่ผู้ใหญ่เรียนในจามาเลยแล้วขาดที่มันจะสุดอ่ะทุกคนส่งเชื่อจะได้ยินไรหนาบ้างแต่ก็ต้องทำดูไม่เชื่อได้ส่วนนี้นี่ตัวไม่เชื่อบ้างกูเองนี่ตัวไม่ได้ไปจริงๆนี่แค่เชื่อเชื่อสิบเปล่าอ่ะมาเล่นเอาก่อนนะที่เจมาเล่นเขาเนาะกูได้ไอ้ดีนี่ทำอยู่ดิกูไม่ชาจริงกว่าตอนนี้มาอันนี้เล่นมาก่อนเนาะน้าที่มา别急着别急着别急着以前以前的背景几百人来有家里撇的那班最古听他的吧那班谁没听呢你应该提醒不送我在送你会送我的都在那台长那个路边了对不对？老
没有，你不得叫我钱的呀。你还不忘了？你要是不表扬别人呀？那我没有差别，不人不背的，背谁不呀？对，我这件事阿老，只能打回去了，别的不能补了。对啊，现在那边都看山的还是被逮捕的在，啊，阿爸，我想来你说的对，我心也说的对，我们都阿平那么恭喜成我大爷，爸爸你不要，给我一个变身，我都搞木骨头里去溜回来吧。好不配！配你干什么？你把我，把我们交给你了？配哪位嘛？对吗？你把家里面的吃啥呀？知道？知道没？知道没？照顾？知道谁拿来东西呢？就说，我节目哈平平嘛，平平嘛，你努力对哈，我节目呢平平三米哟，平平嘛，你这个平嘛六百五十万的，平再多六百五十万的，你干啥平打我有没？平来都老五千的，不都买的都看嘛平节目，不都过你买的嘛六节目，平老没白，你好平哈，你好平啊。真的打我女人的，真的打我女人的啊！明白啥个被他了不？被那个老板，啊被打我有没？啊被打我有没啊？这，这老妹妹表了蛮难过，妹妹是送哪个？妹妹表了这个哪条来不过？谁过去啊？这个你，就是谁晓得？谁晓得？啊？你那个朋友，哎，人家妹妹他们的情侣上了，看他爱的玩意儿，打我。家家人打不住了，哥。龙哥啥的，伢的，库马的要哪来呀？哎，路上皮花也要哎。那路皮咋的，哥？高康的伢伢。刚工作下来完了的，如果说有出来点牛肉，走嘞，过嘞，扫面。这木啊，都嘞，人太多些了。他话不哥？盖哥，就那边来一位呗。哎，干嘛一个？丽丽，你给啥丽丽写的了？教授，明天你给啥丽笔嘛？俺老边写毛瓜，喏。教授。哦，对，你不是给咱们就。姑娘都那么看嘛，我那些是吧？没姑娘别那么看妹妹，节目对，路上比了看家，特别了路北吧不？那路八比亚子不？来看嘛，教授，有他来吧要，丽丽路北。Thank you.
我是故意骗你的，哥。那就先不要来。我也，前面都没水，也没问。我以为，再这么就不漏风了，漏不开门。 มาเลยแต่ตอนนี้ฮะเนี่ยตัวนั้นเต็มแล้วเนี่ยอยากแท้ยังไม่รักแท้ตาโกยโกยมันได้แบบเล่าซะสิยังรู้ไหมใช่ผมโกยอยู่ยังจะคุยกับมึงโอ้โหเนี่ยจะคุยกับเนี่ยใช้กับใช้นี่นี่พอดำอยู่จะนอนกูมาเลยวะมันไม่สั่นเต็มก้อนเลยมันเปลี่ยนเลยฮะโอ้โหโกยนี่โอ้ยอยากไปดูว่า มาเลยมาเลยไอ้เหลือได้แบบเชียร์เปลี่ยวหน่อยดินี่มาเลยนี่มาเลยบ่อยบ่อยด้วยอะคนลงสี่เซนวิดาเลยฮะไม่อยากนี่มาเลยเตะอยู่กว่าเนาะยูจะมาเอาไปยังยังนี่บ่อยเลยในใจไม่เอาสี่เซนจีน่าตีเพื่อนในใจเราเสียเลยไม่เอาที่ป้าได้เซนที่เซนก้าวหน้าไม่มั่งชีวิตเราไปยังนี่ป้าได้ยังเลย อ่านได้แบบชีวมาเลยห้องนี้ป้านี่มาเลยกูรู้ป่วยอะปีนี้แต่จีเดียวพี่บุกูยอพี่อ่ะอเมียอเมียอ่ะกูรู้นี่มาเลยจีรุปีนี้แต่จีเซียงอเมียอีจูซากี้อะไรนี่มาเลยนี่มาเลยไอ้รู้ไม่รู้เนี่ยกว่าเปล่ากูรู้มันมาเลยป่ะนี่มาเลยเดียวไว้ป่วยอะมาเลยมาเลย ดีมากูก็สาวยาเลยเป็ดท้องมาเป็ดเสียงเจ้าสาวงาบัวมาสาวยาเลยลูกงาเป็ดท้องมาลูกเข็มงาบัวสาวเนี่ยลูกเด็กงาด้วยเลยงาเป็ดตัวมางาสาวเนี่ยอะคู่งาเมียวไทยสาวยาเด็กๆจีโนชิมาดูเรียนย้ายแต่สิบสองกูเชื่อมาดูเรียนสิบสองกูว่าสาวเนี่ยเป็ดตัวเมียนาเชื่อตัวมาสิบ ไม่สั่งเสียจูบละฮะจีโน่ยอดเลยเชียร์เลยแต่เราเน่าจังเลยหรอใช่ไหมยอดเนี่ยวิดาลูกอะกูลองดันสิบเดียวเชียร์สุดละนายเดียวมาเป็นเชียร์จูบนายตะลุงเชียร์เชียร์มูไปสั่งยาละเมียดูเรียนย้ายได้ไหมโอ้ยโย่เจ้าโย่โย่ดูเดียวสิบกว่าเมียเมียจอมาจีบว่าตัวเต็มเลยครับโอ้ยว่าจะว่าเมียมาเต็มเชียร์เงินพัดโอ้เชียร์ดันสิบเดียวจอมาเต็มเงินว่าเป็นยัง มีหลานยายไอ้ที่มันตีอ่ะมันจุดอะไรอ่ะอะไรมันตีลูกสุรุษีเนี่ยมันคุณยายเชี่ยวปลาปลาวัดตะปูอ่ะมันเอายูทูบอ่ะมันน่าเลยเนาะจริงๆแล้วคุณยายเชี่ยวมาจะยังไงเนี่ยพวกเราจีบว่าจริงๆตัวนี้ถ้าส่วนยังไม่ใช่มาประตูว่ามันใช่สินะการเสียจอมอ่ะเชี่ยวส่วนจอมเปียร์ต้องมาจังเท่าไหร่ กูมาขายอะไรกันที่สามสิบปีจริงๆมันไม่ได้เป็นมาหรอกจ้าจ้าไม่ต้องนะมันไม่ฟัดท่าซ้ำไม่ต้องทำมันพิเศษนะเดี๋ยวลุงเนี่ยปัดแต่ไหนเนี่ยงานเป็นผู้ใหญ่เรามาเข้าไหนบ้างงานไม่เอาผู้หลุดพ้นอะไรเดียวเลยนะไม่เอางานใส่โซโล่เดียวเลยอันนี้เว้ยมางานหลุดทุ่งจนไหนหลุดเจ้าพี่เราไม่เอางานต้นเส้นเนี่ยสองวัน ง่ายยิ่งฟังดังยิ่งฟังดังเอ็มบีเอ็ดยิ่งยิ่งช้าชิวะเอ็มบีเอ็ดทุกคนจะจับพี่น้องไม่เอางานต้องเต็มเนื้อสมองกล้องเลย แล้วเพชรชาวบ้านนี่ไม่มีส่งอย่างนี้อ่ะไว้ตัวให้แล้วเพชรชาวบ้านจะยังไงอ่ะพี่อ๋อตีริ่งยามลาเด็ก
พี่เลยเปลี่ยนสีมิตรตัวมันน่ะคิดได้อ่ะอ๋อพี่มาพี่อ่ะเลยมันเปลี่ยนมีเลยมาป่าตัวแล้วไม่เข้าไปไปคลิโอคลิโอได้เองมาอาจารย์เนี่ยเราต้องชิงแต่ไอ้เปียนน่ะไม่นะเฮ้ยมีบาดเจ็บใช่ไหมตัวมิวเนี่ยเปียนน่ะนี่มาแล้วพี่ป้าม้าผมก็เสียวคุยยังมาคุยอยู่ อ่ะคุยด้วยเอ๊ะบ่เอ๊ะบ่มีเสียงเนี่ยเอาคาซ่าอะไรกูมีเนี่ยไม่รู้จีบอะไรเหมือนกันมันจีนน่ะตาตะมีกูเปียบไปแล้วมันยังไงอยู่เลยอะคุณมันยังไงกูเสกกูมันยังไงกูเปียบไปแล้วมันยังจีบเสียงตัวเลยไม่ใช่ไม่เลยเนี่ยเอ็งมาไม่รู้เอ็งจะย้อนสวดตะมีกูอะคุณไม่ใช่เลยเนี่ยพี่ เอ็งมาเมียเดียวที่จะตายชอบตัวบาลาสุดเอาตีหน้าตั้งมีเมียสี่เอ็มมาเลยเอ็มไม่ปองยี่เดียวเป็นยี่มีเนี่ยเฮ้ยตั้งมีรถเอ็มมาเอาเพื่อนถึงแค่ไหนเนี่ยเฮ้ยตั้งมีรถเอ็มมาเอาเพื่อนถึงแค่ไหนเนี่ยเฮ้ยตั้งมีรถเอ็มมาเอาเพื่อนถึงแค่ไหนเนี่ยเฮ้ยตั้งมีรถเอ็มมาเอาเพื่อนถึงแค่ไหนเนี่ยเฮ้ยตั้งมีรถเอ็มมาเอาเพื่อนถึงแค่ไหนเนี่ยเฮ้ยตั้งมีรถเอ็มมาเอาเพื่อนถึงแค่ไหนเนี่ยเฮ้
ာပဲနေတိုင်းတမီးလို့ဆက်ပါမနေလာဘူးနေရချင်းမမတော်ဘူးကိုနောက်ချက်ပေါ့ဒီကတော့ပါမိနာမိနေတယ်တကယ်လို့ပေါ့နော်ကိုနဲ့ညီမနဲ့တယောက်နဲ့တယောက်ဖွဲ့ကြရမယ်ဆိုရင်ကိုဖွဲ့နိုင်မယ်ဘယ်လိုမင်းညပါဘာပြောလို့လဲပြောမင်းမဘာပြောလို့လမ်းခွဲစကားပြောတာလဲ तू ဘာပြောလဲညကသူ့ရင်ထဲကခံစားချက်ကိုမိမချင်းချင်းဖွင့်တာပေါ့ညကမမျိုးပဲအောက်ကမမမျိုးပဲညင်းချစ်သူကလေညကိုရမ်းချစ်တာပြောင်းအော်ကိုရတာလေညင်းကိုသဘောမတူဘူးဆိုရင်လည်းမယ်ဆိုရင်ကိုရင်ခံစားမမမျိုးပဲအော်အန်ကိုညီမကလေမမကိုပြောပြောပြီးတော့ကိုပြောပြီးတော့ညင်းရဲ့ဂျင်းနဲ့မှာဘာရှိလဲဆိုတော့ကိုကအကုန်သိပြီးသားလေပြီးတော့သူဆိုရင်လည်းကိုလည်းဆိုရည်လေကိုတော့ညင်းကိုသူ့ဘွားလေးတသားရဲ့နဲ့မြင်နေတယ်ဒါပဲညင်းကနေမရေးချရှိတဲ့မိန်းကလေးတဲ့ကွာကိုထင်တယ်လို့လည်းမဟုတ်ပါဘူးအဲ့လိုဆိုတော့လည်းအကောင်းဆုံးပေါ့အကောင်းဆုံးပေါ့ကိုတော်မကိုချင်းစားတယ်လားကိကိုကိုအင်းထိလိုက်မပေါ်နေတော့နော်今逃げてやばいかな。待ってやれしらんか。ああ、てりやろもပြောろ。とぴょれんもဖြစ်ဘူး。ပြောရန်ပြဿနာတက်တယ်။လည်းမလွတ်ထားလိုက်တော့။ဟုတ်ပြီ။အပြူလေးကြာနေရွတ်နေဘာမှမသိဘူး။ဟေး။အဲ့ဆိုရင်နောက်ပတ်တနုံးနေလေးကြာမှာပဲ။စုပ်ကလေး။ဟုတ်။အာနေစေကွာငါမတော်ချင်အာကိုရလဲဘေးကဘောဖြစ်ဆုံးတော့ကိုကြီးဘာတော့ခေါ်လဲတော့ဟုတ်ကဲ့ညီနေစေကွာဆိုစေအတော့စမနေစေတော့ခေါ်လဲဟေးဟေးညီကြီးတို့ဘူဘူဘူပေါ်နေရောက်တိတိခေါ်လဲဟေးအမေတို့သွားပြီသွားပြီလေကွရှင်းနိုင်ရက်သွားတာရှင်းနိုင်ရက်သွားတာလေအခုဝယ်ဆယ်နိုင်ကျော်နေပြီဟေးဟာဖေကလည်းလုံးလိုက်အဲ့လိုအလွှဲကြီးပဲပေါ်တော့ဖေပြန်လာလို့ရှိဘွယ်နေသမီးလိုက်ခဲ့ပါလို့ပြောပြီးပါနော်အေးစိတ်ချစိတ်ချပြောလိုက်မယ်ချစ်ကငားလာလို့ပို့အောင်ဗျာဟာသူကသမီးလေးပွဲရည်ကိုကိစ္စအမှန်တရားလာပြောပြောရတော့ရပါလေကုကြီးရဲ့ကျွန်တော်ရင်းနေတယ်ဒီဘာပြောတရားတူဘယ်မှာလောက်တူကျွန်တော်စဉ်းစားတာတော့ငွေတောင်းလောက်ဧည့်တဲ့ဘောမှာကောင်းလိမ့်မယ်ဒါကတော့ဒါတော့ဟုတ်ကဲ့ကျွန်တော်ကူညီမယ်ခဏလေးစောင့်နော်ခဏစီလာချောက်လေးဘယ်တော့လာမှာမနော်ခွေးရယ်ဒါပဲဘာမှမညော့မနေပါဘူးညင်းတို့ဘယ်သွားလိုက်ရှာနေလဲမသိဘူးဟာဘာတို့ကြည့်အောင်ခွေးဘာတို့ချောင်းကူညီအားတောင်းနော်ဟာကျေးဇူးတင်အစဉ်ပြေတဲ့ချိန်ကျမှပြန်ပေးနော်ကျွန်တော်ခွင့်ပြုပါဦးနောက်မှရာဟာဖြစ်ပါမဟုတ်လုံးဝမဖြစ်နိုင်ပါဘူးငါလက်လည်းမခံနိုင်ဘူးပြောငါရင်အတိတ်လည်းသဘောတူမှာမဟုတ်
တော်တော်ဆက်ပါငါမောင်လုံးစာကိုထိုင်စားနေရတာသူများကတာတမျိုးနှိမ်ထက်တဲ့နင်းမိပါမျိုးကုန်ပခါတနာမတ်တဲ့နင်းမိပါမျိုးတွေနဲ့ငါနဲ့ဘလို့မှဖြစ်ပါမလို့နင်းမိပါကိုပြတ်တက်တဲ့နေ့ငါနဲ့တောက်လာကောနင်းလက်ထဲကိုငါတို့လိုက်ခဲ့တယ်ဘယ်လိုလဲဆုံးလို့တည်ဘယ်ကောင်းနေမိထားလိုက်တော့ဟာနေ့စိတ်ထားပါလေအဖေကိုထဲမသွန်းတော့နေပါလေအခုလုံးစရာတခုရှိသေးတယ်ဟာအရေးကြီးတယ်နေပါမယ်နေပါလေကိုကြီးမသိပါဘူးငါနေများမိနေလားမိပါဘူးသူရတယ်ဒီကေကေနင်တို့မှာချိန်နိုင်ကြတယ်ချိန်နိုင်နေရတော့ဟုတ်ကဲ့တော့ဘာလို့လောက်ကလည်းကောက်ကောက်လိုက်နေရလဲ။ဘာမှမဟုတ်ပါဘူး။ဘာမှမဟုတ်ပါဘူးလေ။ဟောခုနှစ်တယောက်နဲ့အဆင်မပြေမှလို့ကျွန်တော်နဲ့တော့အဆင်ပြေမှာပါ။ဘာပြောလဲ။ခုနှစ်တယောက်ကကျမယောက်ျားရှင်။ရှင်တို့လူဘာမှမအောင်မနေနဲ့။ဘာမှမဟုတ်ပါဘူး။ထုတ်ပြေကွာ။ဟုတ်။ဘယ်နဲ့သူကကောင်းမှာပြလိုက်ပါတော့မယ်။ဘာမှမဟုတ်ပါဘူး။啊你可不就是。没有你没有没有。我弟弟我弟弟。你没有没有这三句。是吗没有没有。那我你没有。明天谁见到我了不是谁见到我们路上有点我没有说阿彪来了爸了阿彪你叫吧你快点开过来你有吗你爸爸就能多少钱对啊不带着把三路来我喜欢找你哟快想一下阿彪阿彪阿彪快到没有救了。你摸不得啊。没有救了。你都没给你拿路高的你啊。我给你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 我没有你你看啥的路慢牛来看啥的吧你过来我爸的妈妈没压了我都没压迫了妈妈都哭身上了我我你你你我痛快是碰上也没告诉你你你我痛快啊我阿妈给压迫对这哭我的路给你妈妈你要好嘞。嘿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 。面对的人得到我一起面到了我生意起来生意起来把他们对吧面对过去把路啊送了我也没得我也没得人小特别是我路线叫做没有没有我过头看辛苦你妈故意有个表别墅哎有个表姐的吧你又来一个那边
你都系先拿那鬼人手。你爸妈不听话呢，我爹妈呢就不说耶。我妈又在给俺家外面过春节嘛，见那的呀，给没路，小家的呀，给没小家是不是的？路边路也过节的呀，那些呢，梦里的梦让我心里路，这路路也没啥干啥。谁的那个高人在那边呀？我就来，我今天要回来，我就来这里，这里没有地的有。大路的迷路不对的，交给我。没得讲啊！我白话嘛，你不，你不就没？你不怕？我出开的，我一定给你爸爸报仇。你都弄个白皮门的，我看是不得好。嗯。怎么？一步都失败，一步做你呢，不想你能碰，就遇到你所谓的很家人一点细心的来的人了。嗯，不说装啊，这么熟人耶，一个都不对的，对人家对人家，我发表你。OK， 你，哎，这老费我哪里要去的 ？OK， 哦 OK。高马丁，高马丁，我要哭了。Evil is Elixir。没有其实，没有其实，妈的，没有教你来闹。我这个老弟努力啊，你马上听见。我的历史最最难。哎，对嘛，你看做嘛那高效的都嘛骗到，有耶，你看嘛多瓜，没啥的，你都嘛骗我们都成年嘛嘛，没有没家，我本来都讲嘞，哎，不要别嘛，我不要去计较，没人当的，哎，公安，没 able 给他们提醒，骗的，有啊，骗的，我那个，你不玩都是假吧，我没接到 able 提醒的，我提醒不一样。你这人是干啥嘛刁呢？没有这样嘛，连毛干的嘞，谁给我点他啥嘛？那都好事啊！姑爷，今天没搞到少一点啦？有，没得钱了，没钱了。刚才是在讲嘛，都给啥的嘛？你那毕业？怎么都爬楼啊？没来手啦？怎么皮对皮？哎，是。这个我们在那边谈谈吧。这个我们在那边谈谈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 。哎呦，哎呦，爬楼上了，哎！哎呦，没爬过那把古椅。嗯？哎呦，也丢卡了，古椅我没背也丢吧。妈妈忙弄酒，古椅别嘛，古椅没打算那古椅，不要学学那把古椅的。得了得了，我不要那个，那把嘛是我不要那个，喏，太复杂了嘛，那太难。你是哪家？谁多家的小弟的孙子？伊无地方来故意的，故意我这边了嘞，故意对，伊无是你阿卡莎话的故意的，故意无嘛？
အဖေခေါ်နိုင်တဲ့သားလေးတယောက်လည်းမွေးပြီးသွားပြီအဲ့ဒီသားလေးနဲ့အတူအေးဘုလူလောကလေးမှာနေရသွားပါပြီကိုကြီးရဲ့နေရသွားပါပြီအဲ့လိုနေရသွားအောင်လေအကိုကြီးရဲ့ကျေးဇူးတွေကြောင့်ပါအကိုကြီးရဲ့အကိုကြီးရဲ့ကျေးဇူးတွေကြောင့်ပါအကိုကြီးရဲ့ဘူးလေဘူးလေဘူးလေမင်းတို့မလိုလူသားတွေကကံကြမ်းရဲ့ကြေးကျွနေပဲဟာကံကြမ်းခိုင်းစီရလို့လိုက်နာနေရတာပဲဆက်စီရရှိတဲ့ဘွေကျွေးတွေဆန့်နေရတယ်လို့သဘောထားရမှာမဟုတ်ဘူးကိုမဟုတ်ဘူးအဲ့ဘွေကျွေးလေအဲ့ဘွေကျွေးလေကောင်းမီလို့တာကောင်းမီလို့တာဒီဘောတလိုက်ပါကောင်းမီရှယ်对不那对得起来生产几个嘛啊不见干嘛啊这么是有变短呀把我们养啊不就不要讲了不要勉强了不必要今年别谁还教你骗不他那个嘛那些机会因为了那些机会大的秘密我别不要勉强有的အခုမရင်ငယ်ကိုစိတ်ကုန်တော့မရင်ငယ်ကိုပြစ်ပြီးတော့မရည်ကြီးရှိပြန်သွားတယ်နော်ပို့ပြီးတော့ဆိုးမလာနိုင်ဘူးလားကျင်းမုံမှာကပီပီးတို့ကြော်စောတို့သူတို့ကအရွယ်ရောက်ပြီးသားတွေနေမှာလူမမဲကလေးလေးနဲ့ဟမ်ဘသူ့ကိုငဲ့ညာမလဲဆိုတော့နေစဉ်းစားကြည့်စမ်းပေါ့ဝင်းကြီးရဲ့အထင်လွဲမှာပို့ပို့ခံပြီးจอยเนี่ยพอเอาเกตติ้งเนี่ยจอยเนี่ยที่สุดเสียกูมีว่าตาเราจะมีเรื่องเด็ดมาหมดนี่จะโดนนแต่ผมก็พยายามไปที่นั่นแล้วผมก็ไม่ได้เจอไม่ใช่หรอกไม่ใช่หรอกเนี่ยเนี่ยฉันเอาไอ้ซิสเซดีมาแล้วฉันจะพิจารณาพี่รู้เปล่าอ๋อมาดิไม่แม้มุအကရမ်းရရပြီ။အလုပ်ပြုလေရတော့။ဒီတော့တုန်ကဆုံးမဟုတ်ဘူး။ဘယ်ဆုံးမဟုတ်ဘူး။ဘယ်ဆုံးမဟုတ်ဘူး။လုပ်ကြတဲ့တရား။အရှင်းဆိုင်။ဘလို့လမ်းဆက်ရှောက်အမဲဆိုတာပဲ။ဘယ်ကျွန်တော်တုန်ကဆုံးမဟုတ်ဘူး။ဘယ်ရှိနေရတော့ပြန်ပါများ။ဘယ်ပုံမှနားမလဲ။My mother and I don't know if I'm going to be a mother. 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 I'm going to be a mother.